ደላ ዲበ ህሌኩም ሰላማትና ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ አትሌና አክባር ለሰዓት እግል ንቀድም እግልኩም ቱ። ከሰልፍ ለዐባይ አርእሱ። ዲብ እስብዳልየት ዕንታት ብርሃን ዓይኒ ዐመልያት ቅርሓት ዕን ገብአ ሀላ። እት አቅሊም ምግብ ጽባጥ ወጠንያይት ባንከት ደም እግል ልትረዛቅ ተበርዓት ደም ገብአ። እት ለትፈናተ አቃሊም እግል ዓይላት ሹሀደ ሰዳይት ማል ገብአት። ወምን አክባር ካርጅ፣ ሩስያ እግል ዩክሬን ምና ትገብእ ሰዳይት አሰፋ ሸርሐት። ዴሽ ናይጄርያ ድድ እርሃብ ለአመመት ሐታስ ፊራር ዐስከርየት አትበገሰ። ህንድ ወፓክስታን ዲብ መሻክለን ሐል እግል ሊደያ ክምሰል ፋሀመያ ሸርሐ። አርእስ አክባር ታብዐኩም፣ አዜ ዲብ ተፋሲል አክባር ንትዐዴ። ዲብ እስብዳልየት ዕንታት ብርሃን ዓይኒ እግል 700 መዋጥን ዐመልያት ቅርሓት ዕን ገብአ ሀላ። ተፋሲል ናይ እሊ ከበር ሳልሕ ገማ እግል ልቀድሞ እግልናቱ። ዲብ እስብዳልየት ዕንታት ብርሃን ዓይኒ፣ ምን ዮም 23 እስክ ዮም 28 ጁላይ፣ ምን ኩለ ወጠን ለመጽአው ሐማይም ሕር ዐመልየት ቅርሐት ትገብእ ህሌት። እስክ እላ ዝያድ 500 ዐመልየት ጋበት ከም ህሌት፣ ወእትለ ተተላለ አምዔላት እግል 200 ከም ገብእ፣ ዲብ እስብዳልየት መስኡል መታብዐት ከደማት ዓፍየት ነርስ ገብረእዝጋብሄር ሀይሌ ሐበራ። ለዐመልየት ዲብ ሱስ አቃሊም እሰነት እብ ዓመት ሐድ 5000 ሐማይም ዐመልየት እግል ትግበእ እብ አሳስለ ፈግረ ስታቲብ ትገብእ ከም ህሌትመ ወደሐ። ዐመልየት ቅርሐት ዕን ቀደም እለ ዲብ አስመራ ወገሌ አቃሊም እብ ሰዳይት ሰብ መቅደረት ውላድ ካርጅ ትገብእ ለዐለት፣ እትለ መደት እለ ላኪን እብ መቅደረት ናይ ከርስ ትገብእ ከም ህሌት እንዴ ሐበራ፣ ቀደም እለ እት አቅሊም ቅብለት በሐር ቀያሕ፣ አፍዐበት፣ ባጽዕ ወግንዳዕ፣ እት አቅሊም ግብለት በሐር ቀያሕ ህዬ ዲብ ዐሰብ ዐመልየት ቅርሐት ጋብአት ከም ዐለት ነርስ ገብረእዝጋብሄር ሐበራ። እምበሊ እተ መጽእ ወርሕ ጁላይ እት አቅሊም ጋሽ ባርካ፣ መዳይን ጎልጅ፣ ባርንቱ ወስነይ፣ ዲብ ወርሕ አጎስት ህዬ እት አስመራ እለ ለሸቤሕ ዐመልየት እግል ትግበእ ስታት ፋግር ከም ህላ አብርሃ። ዐመልየት ምንላ ወዱ ለህለው ሐካይም ዶክቶር ኢዮብ በየነ እብ ጀሀቱ፣ ለበርናምጅ አተላላይ ናይላ ቀደም እለ እት አቅሊም ቅብለት በሐር ቀያሕ ወግብለት በሐር ቀያሕ ለገብአት እለ ለሸብህ ፊራሮ ከምቱ ሐበራ። ዲብ እስብዳልየት ብርሃን ዓይኒመ እት ወርሕ ማርስ ሰነት 2025 ፊራሮ ዐመልየት ቅርሐት ዕን ጋበት ከም ዐለት ልትዘከር። ዲብ አቅሊም ምግብ፣ ጽበጥ ወጠንያይት ባንከ ደም እግል ልትረዘቅ ሸቃለ ለትፈናተየ መአሰሳት ሕኩመት ዲብ ዮም 25 ወ26 ጁን 70 ኪስ ደም በርዐው። ዲብላ እባ ተአቀብል ቅጥረት ለኢተአቀብል አርወሐት እግል ትንገፍ ለትነስአት መባደረት፣ አንፋር መክተብ ምግባይ ውዛረት ዐመል ወመንገፎ እጅትማዕየት፣ ሸሪከት ተውዜዕ ሕድሪ ወመአሰሰት ከህረበት ኤረትርያ ለአሻረከው ዲቡ ወራት ቱ። ምን ዮም 7 እስክ 90 መረት ተበርዓት ለወደው፣ ዐፍወን፣ ምን 7 እስክ 90 መረት ተበርዓት ለወደው ዲብ ሀበው ረአይ፣ እበ ትበርዐው ደም አርወሐት ዲብ ትድሕን ምን ድርአው፣ ምነ ለተዐቢ ራሐት ክምሰል አለቡ አከደው። ነፈር ወጠንያይት ባንከ ደም ነርስ ሳራ ምክኤል እብ ጀሀታ፣ እብ ምራድ ኖስ ደም መትበራዕ አግደ ዔማት ጽበጥ ወጠንያይት ባንከ ደም ክምሰልቱ እንዴ ሐበረት፣ ሙጅተማዕ እብ ምራድ መትበርዖት ክምሰል ለመድ እግል ለአስብቆ አትፋቀደት። ዲብ ለትፈናተ አቃሊም እግል ዓይላት ሹሀደ ሰዳይት ማል ገብአት። አዜመ ተፋሲል ናይ እሊ ከበር መንሱር ዐስማን ትቀድሙ ግናቱ። ዲብ ለትፈናተ አቃሊም ሸዐብ ወሸቃለ ሕኩመት እግል ዝክረት 20 ጁን ዲብ ድዋሮም ለህለየ ዓኢላት ሕጉዛት ሰዳይት ማል ወደው። እብ አሳስ እሊ ሸቃለ እዳራት ምዴርየት ሸዕብ ገልዓሎ ወነቅፋ ክምሰልሁመ ፈርዕ ምህሮ አቅሊም ቅብለት በሐር ቀየሕ ሸዐብ ወሰብ አርዛቅ ዝያድ 245 አልፍ ናቅፋ ትበረዐው። ለትጀመዐ ማል ዝያድ 143 አልፍ ናቅፋ እት ምዴርየት ናቅፋ፣ 36 አልፍ ናቅፋ ዲብ እዳረት ደሕየት ባዳ፣ 36 አልፍ ናቅፋ ህዬ ዲብ እዳረት ደሕየት ባርዶሊ ለህለየ ዓኢላት ሹሀዳእ እግለን ካፈላ። እምበል እሊ፣ ሸቃላ እዳረት ምዴርየት ሸዕብ እግል ሐምስ ዓኢለት ሹሀዳ 30 አልፍ ናቅፋ ትበረዐው። ዲብ ምዴርየት ደቀምሐር ህዬ መደንይን ሸቃላ ለአትፋገረው 256,890 ናቅፋ፣ እብ ሸዐብ ለትሀየበ 189,310 ናቅፋ፣ ዲብ 18 እዳረት ዳሕየት ለህለየ ዓኢላት ሹሀዳእ ትካፈላ። እምበል እሊ፣ ዲብ እዳራት ዳሕያት ማይ ወርቂ፣ ሃዳሙ ወምግብ መዲነት ሰዳይት ዐፍሽ ክም ገብአት ወኪል ኤሪና ሐበረ። ክምሰልሁመ፣ ሸቃላ ፈረዕ ውዛረት ዐመል ወራዐዮት እጅትማዕየት አቅሊም ምግብ፣ አንፋር መሕበር ሰብ አተቡሳት ዐወት ወስካን መዐስከር ቅዋት ጀው ለአትፋገረዉ 99,000 ናቅፋ እግል 33 ዓኢለት ሹሀዳእ ካፈላ። ለሰዳይት ለገብአት እለን ዓኢላት ሹሀዳእ፣ ስካን ምዴርያት አክርያ፣ አባሻውል፣ ሰምበል፣ ጸጸራት፣ ምግብ መዲነት፣ ማይ ተመናይ ወቲራቮሎ ተን። እሊ እበ ሸብህ ዲብ ምዴርየት ጸሮና ለሸቁ ሸቃለ ሕኩመት፣ ምን ናይ ወርሕ መህየቶም ለአትፋገረዉ 42,240 ናቅፋ እግል ዓኢለት ሹሀዳእ ልትካፈል እት ህላ፣ ስካን መዲነት ጸሮና ህዬ እግል ሰብዕ ዓኢለት ሹሀዳእ ሰዳይት ማል ወደው። ዲብ መዲነት ድባርዋማ ሸቃለ መአሰሳት ሕኩመት፣ መሓብር ወመደርሲን ለአትፋገረዉ 194,450 ናቅፋ እግል ዓኢለት ሹሀዳእ ተህየባ። ዲብ ምዴርየት ድባርዋ እዳረት ደዋዬሕ ዐዲ ክሎ እብ ተክልየ ሀይሌ ገብእ ለሀላ ወራታት ሕፍዘት ማይ ወትርበት ወሸትል ዲብ አድዋር መሰል ሰኔት ጋብእ ክም ሀላ ተሐበረ። መስኡል ንቅጣት ሐርስ መረብ አሰይድ ሀብተአብ ስዩም ዲብ ሀበየ ሐብረ፣ አሰይድ ተክልያ ለአትሀብሕቱ ምክር ምህነት እንዴ ተብዐ፣ እብ ዋጅብ ሰበት ካድመ ፍገሪት ሰኔት ወደ ክምሰል ሀላ እንዴ ሐበራ፣ እብ ሰበብ እሊ ዲብ ሰነት 2019 በዐል መሰል ሰኔት እንዴ ትበህለ ወረቀት ሸሃደት ክምሰል ነስአ አብርሀ። አሰይድ ተክልያ እብ ዝላም ከረም በደለ ዐላ ጽባጥ ትርበት ድዋሩ ዲብ ሰነት 2014 እንዴ ካረረዩ ለአንበተዩ ሽቅል፣ 2000 ምትር አክረት ወአሽርዓት ክምሰል ሸቃ መጦሩመ ዝያድ 10,000 ቀላሚጦስ ወፍረ ለልሀይብ ዕጨይ ክምሰል ሸትለ ለሐብሬ ተአፍህም። መርከዝ ሸትል ተረ እምኒ ፈረዕ ሐርስ እዳረት ምዴርየት ለወደወ እግሉ አትናያት ለሐመደ አሰይድ ተክልያ፣ ለሀለ እግሉም ሐገዝ እግል ልትመም እግሉ ሰዳይት እግል ትግበእ እግሉ ትፋነ። ዐዲ ክሎ ምን ድባርዋ እንክር ምፍጋር ጸሓይ 5 ኪሎ ሜትር ራይመት ተ። ዲብ አቅሊም ዐንሰባ ምዴርየት ዐድ ተከሌዛን ማይ ወትርበት እንዴ ተሐፈዛ ድዋር እግል ልትካረር ወእተይ ሐርስ እግል ልበርክት ወራታት ሰኒ ልሰርገል ሀላ። እሊ ምን ወርሕ ጃንዋሪ እንዴ አንበተ ዲብ ግረ ሐረስቶት ገብእ ለሀለ ወራታት መጥመጦር ሸቅየት አክረት ወአሽርዓት ዲብ አሽረፎት ለከምከመ ክምሰልቱ መታብዐት ለሸቁል ሐበረው። እምበል እሊ፣ ምን ወርሕ ጁላይ ለልአነብት ሐስያት ካርሮት ወሸቲል ዲብ ለረከዘ በርናምጅ ጽቡጥ ክምሰል ሀለ ትሸርሐ። መሻርከት እብ ጀሀቶም፣ መንፈዐት ለወድው ለህለ ወራታት ሕፍዘት ማይ ወትርበት ሐቆ ለሸርሐው እበ ትወቀለት እግል ለአተላልዉ ክምሰልቶም አከደው። ዲብ ዐኪሎ ምዴርየት ገልዐሎ፣ እብ መዓወነት አንፋር ቅዋት ድፋዕ፣ ሸሪከት ብናእ ዐዲ ሀሎ ወሸዐብ፣ እተ ክምሰልሁመ እዳረት ምዴርያት ፈሬዕ ተዕሊም ለአሻቀ አርበዕ ፈስል ለቡ መብነ መድረሰት ደሐራ። ደረሰ ዲብ ዳሳት ደርሶ ክምሰል ጸንሐው ለሐበረ መስኡል ለእዳረት ደዋይሕ አሰይድ ዐብዱ እብራሂም፣ እሊ ሐገዝ እሊ ሐል እግል ልርከብ ለአትነስአት መባደረት ወዶር አንፋር ቅዋት ድፋዕ ወሸሪከት ብናእ ዐዲ ሀሎ ሐመዳ። ሙዲር ምዴርየት ገልዐሎ አሰይድ መሕሙድ እብራሂም እብ ጀህቱ፣ ሸዐብ ወቅዋት ድፋዕ እብ ሕበር ሸቁ ለህለው በርናምጅ ዐማር፣ ዲበ ድዋር ዶር ሰኒ ሰበት ለአገዴ እበ ደቀበት እግል ልትከደም ዲቡ ክምሰልቱ አፍሀማ። እሊ ክእነ ዲብ እንቱ ስካን ሐካ መንጎ እዳረት ደዋይሕ ኢንገል፣ መድረሰት መአንብዳይት እብ ሐድ 160,000 ናቅፋ ሳናይ አፍሱል ክምሰል ወደው እግለ ወኪል ኤሪና ሐበራ። ከበር እስትሽሃድ። ሙናድል ገዲም ሌተናል ኮሎኔል ረዘነ ተክለ ተወልደ ዲብ ዮም 25 ጁን ዲብ 67 ሰነት ዕምሩ እብ ሕማም አስተሽሀዳ። እት ወርሕ ጁን ሰነት 1975 ዲብ ቅዋት ሸዕብያ ተሕሪር ኤረትርያ ለአልተሐቀ ሙናድል ረዘነ፣ እት መደት ንዳል እግል ሕርየት ዲብ መርከዝ ተድሪብ ብሌቃት፣ ዴሽ አገር ወአምን ሰውረት ሐቆ ሕርየት ህዬ ዲብ ከደማት ስጅን ወተእዲብ ኤረትርያ እብ ለትፈናተ ደረጃት መስኡልየት ሸዐብ ወወጠን መሰባል ለከድመ ምሔርባይ ቱ። ምናድል ገዲም ሌተናል ኮሎኔል ረዘነ ተክሌ በዐል ፈረዕ ወሰለስ ዋልድ ቱ። ዓደት ቀብሩ ህዬ ዮም 26 ጁን ሰር አምዕል ዲብ መቅበረት ምሔርበት አስመራ ተመት። ከደማት ስጅን ወተእዲብ ኤረትርያ እብ እስትሽሃድ ምናድል ገዲም ሌተናል ኮሎኔል ረዘነ ተክሌ ተወልደ ሐዘኑ ዲብ ሸሬሕ፣ እግል ዓይለቱ፣ መልህያም ንዳል ወመሻቂቱ ኤማን ወሰብር ለህበኩም ልብል። መተቅብለትና አዜ ለንትዐዴ ዲብ ህዬ አክባር ካርጅ ሐቆላ መትዐደይት። እግል ዩክሬን ገብእ ለህሌት ሰዳይት ዐስከርየት እግል ቃረት አውሮፓ ዲብ መሻክል አምን ኩሪታ ክምሰል ህሌት ሩስያ ሐበረት። ወዚር ድፋዕ ሩስያ አንድሬ ቤሎሶቭ ዲብ ዮም 26 ጁን እግል ቃኢዲን ዴሽ ዲበ ለቀደመዩ ሸሬሕ፣ ለሰዳይት እባ ትወቀለት ሰበት አተላሌት አምን ድወል አውሮፓ ዝያድ ልትኬለም ክምሰል ሀላ አትአመራ። ድወል አውሮፓ ዐስከርያይት መቅደረተን እግል ለአተርደ ወድያሁ ለህለያ አፍገሮት ሜዛንየት ዐባይ ሰበብ ለክሉቅ ለሀለ መሻክል አምን ክምሰልቱ ወዚር አንድሬ እብ ተውሳክ አፍሀማ። ምፍጋር ጸሓይ አውሮፓ ዝያድ ብዕድ ድዋር ናይለ ቃረት ዲብ ኢመስኩበት አምን ሽምት ክምሰል ህሌት ለተሐብር ሩስያ፣ ሕልፍ ኔቶ መስኡልያት ለሓለት ለረፌዕ ክምሰልቱ ሸክወት ዲብ ቀድም ጻንሐት ተ። ኔቶ ለትመርሕ አሜሪካ ምን ሰልፍ ናይ ሰነት 2022 ወሐር ሌጣ ለዐበ ክፋል ዲብ መጃል ድፋዕ ለልውዕል ዝያድ 180 ቢልዮን ዶላር ሰዳይት እግል ዩክሬን ክምሰል ወዴት ተቃሪር ለአፍህም። ለሐርብ እብ ገበይ ሰላም ሐል እግል ልርከብ አስክ እላ መብዳእ እንደ ነስአያ ሻቅያ ለህለያ ድወል አውሮፓመ እግል ዩክሬን ዝያድ 160 ቢልዮን ዶላር ለትትዋገም ሰዳይት ክምሰል ወደየ እግላ ለተቃሪር ለሐብር። አሜሪካ ወሩስያ ሐርብ ዩክሬን እብ ሰላም ሐል እግል ልርከብ ሻቅያ ክምሰል ህለያመ ልትሀደግ። ዴሽ ናይጄርያ ዲብ እንክር ቅብለት ደውለቱ ዲድ እርሃብ ለአመመት ሐዳስ ፊራር ዐስከርየት አትበገሰ። ለዴሽ ለፊራሮ ለአትበገሰ ዲበ ሐልፈያ አሌላት ዲብ መዐሳክሩ እበ ገብአ ህጁማት ምን ልውሕዶ 20 ነፈር ሐቆ ለትቀተለው ቱ። እበ ሓለት ዐስሮታት ክምሰል ጃርሐው ወደማር ዲብ ማል ክምሰል ጀሬትመ ተሐበረ። እለ ፊራር ሐዳስ ቀደም እላ ዲብ ቅብለት ናይጄርያ ምነ ገብአ ለፋይሐት ክምሰልተ ለሐበረው ቃእዲን ዴሽ ናይጄርያ፣ እርሃብይን እግል ልደምሮ ዶር ኢጃቢ ክምሰል ለህለ እግላመ ጌሞ። ለዴሽ ቀደም እላ ዲበ ድዋር ለወድያ ፊራሮ ፍግሪት ክምሰል ኢትረከበት ምና፣ ለሓለት ምን ቅሉብ ለደሉ መታቅብለት ለሐብሮ። ድዋራት ርሒብ ቅብለት ናይጄርያ ዲብ ሐን ስሉሓም ጋብእ ክምሰል ሀላ ተቃሪር እት ለሐብር፣ ምን ሰነት 2009 ዲበ መንጠቀት እበ ገብእ ለሀላ ህጁማት ወደግሽ ዝያድ 4000 ነፈር ክም ቀተለው ወሐድ 3 ሚልዮን ክምሰል ጃርሐው ልትአመር። ግዋረ ላተን ድወል ህንድ ወፓክስታን ዲበ ሐልፈ ወርሕ አፕሪል ፍንጌሀን ለአጀሬት ኢመስኩበት ዐስከርየት እብ ህድግ እግል ልባልሓ ክምሰልቱ ትፋሀመያ። እሊ ለትሐበረ ውዘራእ ድፋዕ ክልኤ ለደውለት መጥመጦርለ ዲብ ዮም 25 ወ26 ጁን ዲብ ቻይና ለገብእ እጅትማዕ ውዘራእ ድፋዕ አንፋር መዓወነት መነዘመት ሻንጋይ ዲበ ውድው ለህለው ህጅክ ቱ። ለመትሐዋራር እብ ህድግ ሌጠ ሐል እግል ልርከብ ክምሰል ወጅብ ለሸርሐ ህንድ ወፓክስታን፣ እብ ተውሳክ ህድግ ዲፕሎማሲ ክምሰል ወድያ አትአመረያ። ክልኤ ደውለት ጅንስየቶም እባ ለኢተአመረት ስሉሓም ዲብ ሐን እዳረት ህንድ ለሀለ ክፋል መንጠቀት ካሽሚር ወድው ለህለው ህጁማት እብላ ጀሬት መሻክል እግል ሰልፍ መረት ህድግ ውቁላም ሰብ ሰልጠት ወድየ ህለያ። ዲብለ ናይ 22 አፕሪል ህጁም ለበዝሐው ስያሕይን ለብዲቦም 26 ነፈር ክምሰል ቀተለው ልትአመር። ሐቆለ ሓለት ክልኤ ለደውለት ዲበ ሐልፈያ 10 ሰነት ምነ ወደያሁ ለተረደ ክምሰልቱ ለተሐበራ መትባዳል ዘብጥ ክምሰል ወደያ ተቃሪር ለአፍህም። ህንድ ወፓክስታን ሐቆ ሰነት 1947 እብ ቀድየት ናይለ ለአትክሕድ አቅሊም ካሽሚር ሰለስ መረት ዲብ መሻክል ዐስከሪ ወሐርብ ክምሰል አተያ ታሪክ ለሐብር። ከሓይሳም ወሓይሳት መታቅብላትና አክባር እንደ አትመምና እግል ንሳረሕ ምንኩም አርእስ አክባር እግል ንድገም። ዲብ እስብዳልየት ዕንታት ብርሃን ዐይኒ ዐመልየት ቅርሐት ዕን ገብእ ህሌት። እት አቅሊም ምግብ ጽባጥ ወጠንያይት ባንከ ደም እግል ልተረድ ወልብዛሕ ተበርዓት ደም ገብአ። ዲብ ለትፈናተ አቃሊም እግል ዓይላት ሹሀደ ሰዳይት ማል ገብአት። ሩስያ እግል ዩክሬን ምነ ትገብእ ሰዳይት አሰፍ ክምሰል በ ሸርሐት። ዴሽ ናይጄርያ ድድ እርሃብ ለአመመት ፊራር ሐዳስ አትበገሰ። ወህንድ ወፓክስታን ዲብ መሻክለን ሐል እግል ሊደያ ክምሰል ፈሀመያ ተሐበረ። ከሓይሳም ወሓይሳት መታቅበላትና ለእግል ዮም ዱሉይ ዐለ አክባር እትላ ታምም ሀላ። ምስል ለተሌ በራምጃትና ወቅት በኪት ንተምኔ።